ወንጌል ዘማቴዎስ ምዕራፍ 3። ዘከመ ሰበከ ዮሐንስ በእንተ መንግሥተ ሰማያት። ወበውእቱ መዋዕል በጽሐ ዮሐንስ መጥምቅ እንዘ ይሰብክ በገዳመ ይሁዳ ዘዮርዳኖስ እንዘ ይብል ነስሑ እስመ ቀርበት መንግሥተ ሰማያት። እስመ ዝንቱ ውእቱ ዘተብህለ በኢሳይያስ ነቢይ እንዘ ይብል ቃለ ዐዋዲ ዘይሰብክ በገዳም ወይብል ጺሑ ፍኖቶ ለእግዚአብሔር ወዐርዩ መጽያሕቶ። ወልብሱ ለዮሐንስ እምጸጉረ ገመል ወቅናቱ ዘአዲም ውስተ ሐቌሁ ወሲሳዩ አንበጣ ወመዓረ ገዳም። ወይመጽኡ ኵሉ ሰብአ ኢየሩሳሌም ወኵሉ ሰብአ ይሁዳ ወኵሉ አድያሚሃ ለዮርዳኖስ ወያጠምቆሙ በፈለገ ዮርዳኖስ እንዘ ይትአመኑ ኃጣውኢሆሙ። ወሶበ ርእየ ብዙኃነ አሕዛበ እምፈሪሳውያን ወሰዱቃውያን እንዘ ይመጽኡ ውስተ ጥምቀቱ ጽሚተ ይቤሎሙ፣ ኦ ትውልደ አራዊተ ምድር መኑ አመረክሙ ከመ ታምስጡ እመቅሠፍት ወእመንሱት ወእመዓት ዘይመጽእ። ግበሩ ኬ እንከ ፍሬ ሠናየ ዘይደልወክሙ ለንስሐ። ወኢይምሰልክሙ ዘታመስጡ በብሂለ አብ ብነ አብርሃም። እብለክሙ ከመ ይክል እግዚአብሔር እምእላንቱ አእባን አንሥኦ ውሉድ ለአብርሃም። እስመ ናሁ ወድአ ማሕፄ ተሠይመ ውስተ ጕንደ ዕፀው ይንበር። ኵሉኬ ዕፅ ዘኢይፈሪ ፍሬ ሠናየ ይገዝምዎ ወውስተ እሳት ይወድይዎ። አንሰ ኬ አጠምቀክሙ በማይ ለንስሐ ወዘእምድኅሬየሰ ይመጽእ ውእቱ ይጸንዕ እምኔየ ዘኢይደልወኒ እጹር አሣእኖ ወውእቱ ያጠምቀክሙ በመንፈስ ቅዱስ ወበእሳት። ዘመስኤ ውስተ እዴሁ ዘቦቱ ያነጽሕ ዐውደ እክሉ ወያስተጋብእ ሥርናዮ ውስተ መዛግብቲሁ ወሐሠሮሰ ያውዒ በእሳት ዘኢይጠፍእ። በእንተ ጥምቀተ እግዚእ ኢየሱስ። አሜሃ መጽአ እግዚእ ኢየሱስ እምገሊላ ውስተ ዮርዳኖስ ከመ ይጠመቅ እምኀበ ዮሐንስ። ወዮሐንስሰ አበዮ ወከልኦ እንዘ ይብል አነ እፈቅድ እምኀቤከ እጠመቅ ወአንተኑ ትመጽእ ኀቤየ። ወአውሥአ እግዚእ ኢየሱስ ወይቤሎ ኅድግ ምዕረሰ እስመ ከመዝ ውእቱ ተድላ ለነ ወይደልወነ ከመ ንፈጽም ኵሎ ጽድቀ ወእምዝ ኀደጎ። ወተጠሚቆ እግዚእ ኢየሱስ ሶቤሃ ወፅአ እማይ ወናሁ ተርኅወ ሎቱ ሰማይ ወርእየ መንፈሰ እግዚአብሔር እንዘ ይወርድ በአምሳለ ርግብ ወነበረ ላዕሌሁ። ወናሁ መጽአ ቃል እምሰማይ ዘይብል ዝንቱ ውእቱ ወልድየ ዘአፈቅር ዘቦቱ ሠመርኩ።